ଆଜି ଶିଖ୍ମା ଆମେ ବ୍ଲାଉଜ୍ରୁ ମାପ୍ କେନ୍ତା କରି ନିଆଯାଏସି। ପୁରୁଣା ବ୍ଲାଉଜ୍ ଯେନ୍ଟା କି ମାପ୍ ଦିଆ ହେଇଥିବା, ସେ ବ୍ଲାଉଜ୍କେ ବ୍ଲାଉଜ୍ର ପଛ ସାଇଡ଼୍ରୁ ହିଁ ମାପ୍ ନିଆଯିବା। ପଛ୍ ସାଇଡ଼୍ରୁ ହିଁ ମାପ୍ ନିଆଯାଏସି। ଯେତେବେଲେ ଆମର୍ ସୋଲ୍ଡର ଯେନ୍ ଜଏଣ୍ଟ ଅଛେ, ସେ ଜଏଣ୍ଟରୁ ତଲ୍କି କେତେ ହେବା, ସେଟା ଆମର୍ ଲମ୍ବ ନପା ହେବା। 10.5 ଇଞ୍ଚ ଅଛେ ଆମର୍ ଲମ୍ବାଟା। ଏବେ ଆମେ ପଛ ସାଇଡ଼୍ ଛାତି ବା ଚେଷ୍ଟ ମାପ ନେମା। ପଛ ସାଇଡ଼୍ 16.5 ଇଞ୍ଚ। ତାପରେ ସାମ୍ନା ସାଇଡ଼୍ର ଚେଷ୍ଟ ମାପ ନେମା, ଆଉ ପଛ ସାଇଡ଼୍ ଆଉ ସାମ୍ନା ସାଇଡ଼୍ର ଟୋଟାଲ୍ ମାପକେ ଆମେ ଯୋଡ଼ିଦେମା। ତେବେ ଆମର୍ ସାମ୍ନା ସାଇଡ଼୍ ଚେଷ୍ଟ ହେଲା 16.5 ଇଞ୍ଚ, ଟୋଟାଲ୍ ଆମର୍ 33 ଇଞ୍ଚ ହେଲା। 33 ଇଞ୍ଚ ଆମର୍ ଚେଷ୍ଟ ହେଲା। ଏଇଠି ତଲର୍ଟା ହେଲା କମର୍। ଏ କମର୍ ମାପବାର୍ ଲାଗି ସେଟା ବଟନ୍ ଖୋଲିକରି ମପାଯିବା। ବଟନ୍ ପଟି ଛାଡ଼ିକରି ଆମର୍ ଇଞ୍ଚି ଟେପ୍ଟା ମାପମା। ବଟନ୍ ପଟି ଛାଡ଼ି ଦେଇକରି ମାପ, ଆମର୍ 27 ଇଞ୍ଚ। କମର୍ ହେଲା ଆମର୍ 27 ଇଞ୍ଚ। ଏବେ ନାପମା ଆମେ ବ୍ଲାଉଜ୍ର ସାମ୍ନା ସାଇଡ଼୍ ଗଲା, କାନ୍ଧର ଜଏଣ୍ଟରୁ ବଟମ୍ ପଟି ପର୍ଯ୍ୟନ୍ତ ଗଲା ହେଲା ଆମର୍ 5.2। ତାପରେ ଆମେ ପଛ ସାଇଡ଼୍ର ଗଲା ମାପମା। ପଛ ସାଇଡ଼୍ର ବି ସେମିତି କାନ୍ଧରୁ ଗଲା ଯେତେ ଡିପ୍ ଅଛେ, ସେଥିର୍ ମଝି, କାନ୍ଧରୁ ମଝି ଗଲା ପର୍ଯ୍ୟନ୍ତ ମାପ। ଆମର୍ ପଛ ସାଇଡ଼୍ ଗଲା ହେଲା 7 ଇଞ୍ଚ, ପଛ ଗଲା 7 ଇଞ୍ଚ ହେଲା। ଯେନ୍ ପାଖରୁ ହାତ୍ର ଲମ୍ବଟା ମାନେ ଜଏଣ୍ଟ ଅଛେ, ସେ ପାଖରୁ ମାପମା, ହାତ ଅଛେ 4.2। ଏବେ ମାପମା ଆମେ ହାତ୍ର ଗୁଲେଇ ବା ମୁହୁରି। ମୁହୁରି 8 ଇଞ୍ଚ ଅଛେ, ମାନେ 4 ଇଞ୍ଚଟା ହେଲା, ଦୁଇ ମୋଡ଼ରେ ଅଛେ, ତାର୍ ଗୁଲେଇଟା 8 ଇଞ୍ଚ ହେବା। ସେଟାକୁ ପରଫେକ୍ଟ ମାପବାର୍ ଲାଗି ଉଲ୍ଟେଇ ଦେବ। ଉଲ୍ଟେଇ ଦେଇକରି ଆମର୍ ସିଲେଇର ଯେନ୍ ଜଏଣ୍ଟ ଅଛେ, ସେ ଜଏଣ୍ଟ ପାଖେ ଚିହ୍ନାଟେ ଦେଇ ଏବେ ମାପ କେତେ ହେଲା? 4 ଇଞ୍ଚ। 4 ତାର୍ ଡବଲ୍ ହେଲା 8 ଇଞ୍ଚ, ତାର୍ ଗୁଲେଇଟା 8 ଇଞ୍ଚ ହେଲା ମୁହୁରି। ଏବେ ମାପମା ଆମେ ବ୍ଲାଉଜ୍ର ଆର୍ମହୋଲ୍, କାଖ ବା ମୁଢା। ତ ଆର୍ମହୋଲ୍ ଆମର କେତେ ଅଛେ? 6.5, 6.5 ଇଞ୍ଚ। ଆର ସାଇଡ଼୍ ବି 6.5 ଇଞ୍ଚ ଅଛେ।